RC card download କରି ବ୍ରାଉଜରରେ ଏମ୍ ପରିବହନ ୱେବସାଇଟ୍ଟା ଖୋଲୁ। ଏମ୍ ପରିବହନକେ ଗଲା ପରେ ଆମେ ଉପରେ ଥିବା ଅନଲାଇନ୍ ସର୍ଭିସ ଉପରେ କ୍ଲିକ୍ କରବେ। ଭେହିକଲ୍ ରିଲେଟେଡ୍ ସର୍ଭିସ ଉପରେ ତାରପରେ କ୍ଲିକ୍ କରି କରି ନିଜର ଷ୍ଟେଟ୍ଟାକେ ଚୁଜ୍ କରବେ। ଯେନ୍ ଡିଷ୍ଟ୍ରିକ୍ଟରୁ ଆପଣ ବାଇକ୍ ଘିନିଥିବେ, ସେ RTOକେ କ୍ଲିକ୍ କରବେ, ବାଛି ନେବେ। ତାରପରେ ଡିକ୍ଲାରେସନ୍ ଉପରେ ଟିକ୍ ଲଗେଇକରି ପ୍ରୋସିଡ଼୍ରେ କ୍ଲିକ୍ କରବେ। ସେନ୍ତା ନୂଆ ଗୋଟେ ପପଅପ୍ଟେ ଖୋଲବା, ପପଅପ୍ରେ ପ୍ରୋସିଡ଼୍କେ କ୍ଲିକ୍ କରବେ। ତାର ପଛେ ଡାଉନଲୋଡ଼ ଡକୁମେଣ୍ଟ ଉପରେ କ୍ଲିକ୍ କରି କରି ପ୍ରିଣ୍ଟ ରେଜିଷ୍ଟ୍ରେସନ୍ କାର୍ଡ଼ ଉପରେ କ୍ଲିକ୍ କରବେ। ରେଜିଷ୍ଟ୍ରେସନ୍ ନମ୍ବରରେ ନିଜର ଗାଡ଼ି ନାଁଟା, ଗାଡ଼ି ନମ୍ବରଟା ଦେବେ। ଗାଡ଼ି ନମ୍ବର ଦେଇ ସାରିଲା ପରେ ଚେଚିସ୍ର ଲାଷ୍ଟ ପାଞ୍ଚଟା ନମ୍ବରକେ ଲେଖବେ। ତାର ପଛେ ଭ୍ୟାଲିଡ୍ ଇନଫୋ ଉପରେ କ୍ଲିକ୍ କରବେ, ଦେନ୍ ଡିକ୍ଲାରେସନ୍ ଉପରେ କ୍ଲିକ୍ କଲେ ସେଣ୍ଡ OTP ଉପରେ କ୍ଲିକ୍ କରବେ। ନିଜର ପଛେ ନିଜର ଯେନ୍ ମୋବାଇଲ ରେଜିଷ୍ଟ୍ରେସନ୍ ହେଇଥିବା ସେ ମୋବାଇଲ ଗୋଟେ OTP ଆସବା, OTPଟା ଦେବେ। OTP ଦେଇ ସାରିଲା, ଶୋ ଡିଟେଲ୍ ଉପରେ କ୍ଲିକ୍ କରବେ। ତାର ପଛେ ଆପଣଙ୍କର RC ବୁକ୍ଟା ଆସିଯିବା। RC ବୁକ୍କେ ଆପଣ ସେଭ୍ କରି କରି ରଖିପାରବେ, ଚାହିଁଲେ ପ୍ରିଣ୍ଟ କରି କରି ବି ରଖିପାରବେ। ପ୍ରିଣ୍ଟ ଉପରେ କ୍ଲିକ୍ କରିଦେଲେ ଆପଣ ତାକେ ସେଭ୍ ବି କରିପାରବେ ଆର୍ ପ୍ରିଣ୍ଟ ବି କରି କରି ରଖିପାରବେ।